अपा मो पुओ काई फेरलानी अरे से खोजबा को जाइछि सत ले खोज खोज न पहले सीधा मरबा को ताली आसीबो हेले अपा गोटे कथा जेते बेले अजटा मर जाइछि से निश्चय भूत होइथिबो भूत आ जे डरे ताको भूत डराए ए भगवान भूत मत भारी डर लगी हेले अपा तू जमार डरबो नहीं जे डरे ताको भूत डराए हेले तू जमार डरबो नहीं अपा तू जमार डरबो नहीं मत भारी डर ए भूत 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 कोटी भूत देखलो तोर पप्पा बताइतबा तोर 14 वर्ष बताइतबा ये भूत नते ये होते मोर से बड़ा भाई अच्छा बोला के देख आखी बारी के देख बाबू आखी बारी आजा अरे तत्पर मणिपुर जंगल रे बाघ खाई जाइथिला ए विजय तो मामू काई फेल दउचंती है बूढ़ा लोक मरि जबनी मर जानो दांत देखो भाई भाई मिसी दांत देखो ना देखबो हां कोन था कोन करो बिचा काई तुम मुझे छो जो दिन कोन ला काई ला कोन छे हां ए अजय अरे बापा अजय प्रेम जीवित गद गद निकाली पड़ जाऊ कहीं से तो प्रेम ना जो दिन मो बड़ भाई को दिज मिसी खोज चक्रांत करी जीवन मारदेव चेष्टा कर आज जो बड़ भाई को पाखे जब जने कहे भूत आउ जने कहे ए बापा चल कहीं से दिन तो प्रेम ना छि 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 को अधिकार मो बड़ भाई को तो अच्छा बड़ी समर्थन कर से अच्छा संबोधन तो केते दिन हजे बच्चो तते कचना तते बकार मानु है तके बकार मा ही परबुनी हां आउ एने अच्छा बड़ी संबोधन लज्जा नहीं मां संबोधन देख ए अजय ए कुबुद्धि कथारी पड़ी मो सुना पोटा खरैबा को बसथिली रे धन भगवान मते फेरई देछंती गोटे हाथ रे कोन ताली बाजी नाच बाजब भाई बहनी जमी से कुकर्म कर मो बड़ा भाई बताए सब कहते आउ जो अवस्था कर विचार वर्तमान से आउ चलवा परिस्थिति नहांती वर्तमान से बिछाने पड़ी छटपट छटपट होते प्राण चलीज से कथा मत कही हेनी हाँ आउ से तुम धैर्य पाइब निश्चय कौन कहले तो पिता हाँ तो पिता कौन है कौन कही पारे बुझी पारे तो पिता कौन है कौन आज तो पिता को अवस्था अच्छा हाँ तो पिता कौन है मो पिता वर्तमान चली पार ना कौन है बिचार पड़ी छटपट छटपट होती कौन कहलु कौन तो पिता कौन है बुझी पारनु बोधे बुझी पारुनी बिचार पड़ी छटपट छटपट होती केते प्राण चल जीव कहि जबनी से तो पागल हो जाइथिले हां हेले पुंगो केमिति हेले तुम मान पागल अवस्था किसी न खाई न पी
ଚାଲିବା ପରିସ୍ଥିତିରେ ବର୍ତ୍ତମାନ ନାହାନ୍ତି ଆଉ ହଁ ସେ ପ୍ରକୃତର ପଙ୍ଗୁ ହଁ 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 ଆଉ ଗୋଟେ କଥା କହିଛନ୍ତି କଣ ମୋତେ ଆଦେଶ ଦେଇଛନ୍ତି କିଏ 40 ପରେ ନାହାନ୍ତି କିନ୍ତୁ କଥା କହିପାରୁଛନ୍ତି ବାପାରେ ଏ ପଙ୍ଗୁ କେମିତି ତତେ ଆଦେଶ ଦେଲେ ସେ ତ ପୁରାପୁରି ପଙ୍ଗ ହେଇଯାଇଛନ୍ତି ତତେ ସେ କେମିତି ଆଦେଶ ଦେଲେ ତା ପାଟି ଫୁଟୁଛି ପାଟି ଫିଟୁଛି ଫୁଟୁଛି ହଁ ଫିଟୁଛି କଣ କହୁଛି କଣ କହୁଛନ୍ତି ହଁ ରେ ପୁତ୍ର ବିଜୟ ତୁ ହେଉଛୁ ମୋ ସତରେ କନିଷ୍ଠ ରାଜନ ତୁ ଯଦି ହେଇଥିବ ତୋ ମାର ଗର୍ଭରୁ ଜାତ ତୁ ପ୍ରକୃତରେ ତୁ ପିତାଙ୍କର ସେ ଚକ୍ଷୁବନ୍ତ ପୁତ୍ର ତାହେଲେ ନିଶ୍ଚୟ ତୋ ମାମୁଁ ଆଉ ମାଆକୁ ଚିନ୍ତା ତାହେଲେ ଯଦି ମୁଁ ଯଦି ମରିଯାଏ ତାହେଲେ ମୋର ଆତ୍ମାକୁ ନିଶ୍ଚୟ ଶାନ୍ତି ମିଳିବ ଏ କଥା କହିଛନ୍ତି ଆଉ ମୁଁ ବାଜିବି କେମିତି ମୁଁ ତ ନିଶ୍ଚୟ ତୁମମାନଙ୍କୁ ଦଣ୍ଡ ଦେବି ପିତାଙ୍କ ଆଦେଶ ପାଇଛି ହଁ ଏବେ ଯା କଣ ହେଲା ଗୋଟେ କଥା ଶୁଣିଯାରେ ବାବା ହଁ ତୋ ପିତା ଅଛନ୍ତି ଜଣେ ରାଜା ରାଜା ତୁ ତା ପୁତ୍ର ହଁ ବିଜୟ ସାନ ପୁଅ ସାନ ପୁଅ ବିଜୟ ହଁ ତତେ ମୁଁ ଛୋଟବେଳେ ମୋ ଘରେ ରଖିଥିଲି ରଖିছিল ତତେ ପାଠ ସାଠ ପଢି ଗଲି ଟେକ୍ କଲି କାହିଁକି ନା ହେଲେ ଦେଖ ବାପା ଘୋଡ଼ା ଆମର ଭଲ ଲୋକ ହବ ଏବେ ମୋ କଥା ଶୁଣିଯା ହଁ ବେଲେ ବେଲେ ଏମିତି ଭୁଲ ହୁଏ ମଣିଷ ଜୀବନ ଏମିତି ଭୁଲ ହୁଏ ବାପା ସେ ତୋତେ ଯେତେବେଳେ ଆଦେଶ ଦେଇଛନ୍ତି ମୁଁ ତ ମାମୁଁ ହଁ ମାମୁଁ ହେଲେ ମୋ କଥା ବି ଟିକେ ରକ୍ଷା କରିବ ନା କଣ ରକ୍ଷା କରିବି ଦେଖ ବାପା ଯାହା ଭୁଲ ହେଇଗଲା ହେଇଗଲା ତୁ ମତେ କଣ ଆଉ ଛାଡ଼ିଦେ ହାତ ଚଳି ଯାଇଛନ୍ତି ମୋ ପିତାଙ୍କୁ ଯାଇକି କ୍ଷମା ମାଗିବୁ ତାହେଲେ ସେ ତତେ କ୍ଷମା କରିଦେବେ କିନ୍ତୁ ଆଦେଶ ଯେତେବେଳେ ପାଇଛି ଏ ପ୍ରକୃତରେ ଯଦି ସେ ଆସେ ଦେଖ ମୋ ସାମ୍ନାକୁ ସେ ଚାଲି ଆସେ ଦେଖିବା କେମିତି ସେ ରାଜା ଦେଖିବା ଚାଲି ପାରୁନାହାନ୍ତି ଚାଲିବ ନା ତାକୁ ତୁ ଉଠେଇ ହେ ଜନାର୍ଦ୍ଦନ ମୋ ରାଜକୁମାର ବିଜୟ ରାଜା ଦିବ୍ୟ ଜ୍ୟୋତିଙ୍କର କନିଷ୍ଠ ରାଜନନ୍ଦନ ମୋ ପିତାଙ୍କ ଆଦେଶ ପାଇଛି ମୁଁ ଯଦି ମୋ ମା ଆଉ ମାମୁଁ ଏ ଦିଜଙ୍କୁ ମାଡ଼ ମାରି ଉଚିତ ଶାସ୍ତି ଦେଇ ଯଦି ଆପଣଙ୍କର ଆଖିରେ ଯଦି ଆପଣଙ୍କର ହୃଦୟରେ ଲାଗେ ସେଇଟା ଗୋଟେ ନିଖଞ୍ଜ ଅପରାଧ ମାମୁଁ ମାକୁ ଅପରାଧ କରିଥିବାରୁ ତା ପୁଅଟା ଅପରାଧୀ ତାହେଲେ ସମସ୍ତେ ମତେ ଅବୁଜା ବିଜୟ ବୋଲି କ୍ଷମା କରିଦେବେ ଏ ବିଜୟ ଦୋଷକୁ ଧରିବନି କାହିଁକି ନା ପିତାଙ୍କ ଆଦେଶ ପାଇଛି ଯେତେବେଳେ ଶାସ୍ତି ନିଶ୍ଚୟ ଦେବି ତେଣୁ ସମସ୍ତେ ମତେ ଅବୁଜା ବିଜୟ ବୋଲି କ୍ଷମା କରିଦେବେ କ୍ଷମା କରିଦେବେ କ୍ଷମା କରିଦେବେ ଏ ବିଜୟ ଦୋଷକୁ ତିନି ମାତ୍ର ଧରିବେନି ଲଜ୍ଜା ନାହିଁ ତୁମର କାହିଁ ମୁଁ ଦେଖିପାରିନି ଏଇଟା ପୁଣି କଣ ମାଛି ମାଛି ଅଛ ହଁ ବୁଝିପାରିଲୁ ମତେ କଣ କହିଲି ବୁଝିପାରିଲୁ ଭଲ କି ଶୁଣ ମୁଁ କଣ କହୁଛି ଲଜ୍ଜା ନାହିଁ ତୁମର ଆଉ ପୁଣି କାହାକୁ ଲଜ୍ଜା ନାହିଁ ତୁମ ଦି ଭାଇ ଭଉଣୀ ତୁମ ଦି ଭାଇ ଭଉଣୀକୁ ଲଜ୍ଜା ନାହିଁ ଆମକୁ ଲଜ୍ଜା ନାହିଁ ଲଜ୍ଜା ନାହିଁ ଆରେ ଦେଖୁଛୁ କାନ୍ଧରେ କେମିତି ମୁଁ ଗାମୁଛା ପକେଇଛି ଆରେ ଧୋତି କେମିତି ପିନ୍ଧିଛି ପାଇଜାମା କେମିତି ଲଗେଇଛି ଦେହର ଇଚ୍ଛା ଢେଙ୍କିଲେ ତାକୁ ଲଜ୍ଜା ବୋଲି କୁହାଯାଏନି କଣ ପ୍ରବଳ ଦେଖାଯାଏ ହଁ କଣ ଯୋଉ ଭଳିଆ କର୍ମ କରୁଛ ପ୍ରକୃତି କଣ ହେଲା ପ୍ରକୃତି ସେଇଆ ସତରେ ହଁ ଘର ଭାଙ୍ଗିବୁ ପାଞ୍ଚ ମନ 25 ପ୍ରକୃତି ଅମନ ବିମନ କୁମନ ସୁମନ ମନ ଏଟା ହଉଛି ପାଞ୍ଚ ମନ କଣ ହେଲା ଅତ୍ୟାଚାର ମନ କର ଲଜ୍ଜା ନାହିଁ ତୁମର ମାମୁଁ ବିଶ୍ୱାସଘାତକ ଥିଲେ ପ୍ରମାଦ ପଡ଼େ ରାଜ୍ୟରେ ଏପରି ଲୋକକୁ ଖର୍ଗ ଧରି କାଟିବି ତାତେ ଲଜ୍ଜା ନାହିଁ ତୁମର
जा କାଟୁଛି ହଁ ବାପା ହୃଦୟରେ ଯୋଉ ଆଘାତ ଅଛି ସେଇଟା ତମକୁ କାଟିଲାନି କହିଥିଲ ମା ତୁ କହୁଥିଲୁ ନା କି ଏଥିରେ ମୋର କୌଣସି ଭୁଲ ନାହିଁ ଏଥିରେ ହେଉଛି ତୋ ମାମୁଁର ସବୁ ଭୁଲ ତାହେଲେ ତୁ କ'ଣ ତୋ ଭାଇକୁ ଦଣ୍ଡ ଦେଇପାରିବୁ ଯଦି ଦଣ୍ଡ ଦେବୁ ତାହେଲେ ମୁଁ ନିଶ୍ଚୟ ଜାଣିବି ଯେ ଏତେ ତୋର କୌଣସି ଭୁଲ ନାହିଁ ଦେବୁ ନା ସତ ଦେବୁ ନା ସତ ଦେବୁ ଏକ ବୁଦ୍ଧି ତୋ କଥାରେ ପଡ଼ିନ ମୋ ଘରକୁ ଭାଙ୍ଗି ବସିଲି ହେଲୁ ରାଜା ଆରେ ତୋ ପୁଅ ରାଜା ହେଇଥିଲେ ମୁଁ କ'ଣ ଗେଫିଥାନ୍ତି କେମିତି ଜାଣିତୁ ତୁ ଗେଫିଥାନ୍ତୁ ବୁଝିଲୁ ଏମିତି କଷିଖିଆ ମାଡ଼ ଦେବି ଯେ ତୋ ଜୀବନ ଭୁଲିଯିବୁ ବୁଝିଲୁ ଶେଷ ତୁ ମୋ ପ୍ରତିଶ୍ରୁତି ଦେଉଛୁ ହ୍ୟାଲୋ ହଁ ସେ ତୁ ମୋ ପ୍ରତିଶ୍ରୁତି ଦେଉଛୁ ଆଜି ତ ମାରି ମାରି ଶେଷ କରିବି ମାରି ମାରି ଶେଷ କରିଦେବି ହଁ ଆରେ ଗିଲା ଗିଲା ଖାଇଯା भाई भाई प्रेम संपर्क चाचे हाँ कौन करते हो मारा तो चो नहीं तो करो हैं मारा मित्र है पिजा देख बापा जा भूल रहला हम एडी के भूल करबी नहीं है एडी के भूल करबी नहीं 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 सतारे ताले गोटे कथार बुझते क्षमा करते पड़े जीवन ले जो भूल पाई आमा एक सुमार संसार चुरमा रह जाची तो जति ए राज्य छाड़ी जाजिबो ताले अन्य राज्य जाई मध्य तू बेस प्रभाव देखि पारु तेरे मो कहचे एमिति काम करबनी मु जीवन केबे एमिति काम करबिनी सतर करबनी सत कहते राणा खाई को हां राणा खाई तो आगे हाँ मु कहली मु केबे जीवन भूल करबिनी सतरे हां ता ठीक अछि ए राज्य छा जा चल जाऊ बापा हां चल जाऊ जीवन के वास्ते बने मु केबे रोजगार लाबी नहीं हां सीधा जाई कि छत्तीसगढ़ रे सतरे सतर केंद्र सरकार कमा दी भूल काम करबी केबे करबिनी जीवन बचाइबा पे अनेक किछि पंथा अछि का घर भांगबा एटा ठीक नै ता ठीक अछि चल जाऊ जा अबे जा हां अदा किलो इसे पता किलो अजय अरे बापा अजय मु तोर प्रति बहुत भूल कर धन तू मत जो दंड दंडित करू मु मथापति सही भी रे अजय मो जन्म कला माँ को केबे देखिनी कि जानिनी मो एते छोट थिली एते बड़ कलु से कथा को कौन भूली पारिबी माँ ना माँ से कथा को भूली पारिबिनी मु तते क्षमा कर देइछिलो माँ क्षमा कर देइछि ये तुम्हें कौन करछ भाई ये को तुम्हें क्षमा कर दो ये मानो है मानो से कलंकिनी मान बचा दहने तेरे जो पूछो को कंचा चोबी खाई जाता ताको पर तुम क्षमा कर दो ना या भाई जब तो राज्य चाचा ये मत ए राज्य चाचा जीवो कहीं कि ना अमर मित्र दरकार नहीं ये मानो है ये राज्य चाचा जीवो चल अरे भाई विजय मो माँ को छाड़ी दे भाई तांको मारना भाई
ତାଙ୍କୁ ଛାଡ଼ିଦେ କାହିଁକି ନା ସେ ତାଙ୍କ ଭୁଲ ବୁଝି ସାରିଛନ୍ତି ରେ ଭାଇ। ତାଙ୍କୁ ଛାଡ଼ିଦେ ରେ ଭାଇ, ତାଙ୍କୁ ଛାଡ଼ିଦେ। ଦେଖିଲୁ ୟାକୁ ହିଁ କହନ୍ତି ପୁଅ। ଯୋଉ ପୁଅକୁ ତୁ ଜୀବନରେ ମାରିଦେବା ପାଇଁ ଚେଷ୍ଟା କରି ଭାଇ ଭଉଣୀ ମିଶି ଷଡ଼ଯନ୍ତ୍ର କଲ, ଶେଷରେ ତା ସାନ ଭାଇକୁ ହାତ ଯୋଡ଼ି କହୁଛି, ଏ ଭାଇ ବିଜୟ ମୋ ମାଆକୁ ମାନ, ମୋ ମାଆକୁ କ୍ଷମା କରିଦେ। ଶେଷ ତୁ ଏମିତି ପୁଅକୁ ହରେଇବାକୁ ଚାହୁଁଥିଲୁ ନା? ଏ ବିଜୟ, ଅଜୟ ପରି ପୁଅ ସମସ୍ତଙ୍କୁ ମିଳିଲେ ବିଜୟ, ମୋ ପରି ମା କାହାକୁ ନ ମିଳୁ। କ'ଣ ଯଦି ମୋ ପିତାଙ୍କର ସେବା ଯତ୍ନ କରିବି ତାହେଲେ ମୁଁ ତତେ କ୍ଷମା କରିବି, ମୋ ବଡ଼ ଭାଇ ତତେ କ୍ଷମା କରିଦେଇଛନ୍ତି। କିନ୍ତୁ ଯଦି ମୋ ପିତାଙ୍କର ଅବସ୍ଥା ଭଲ ନ ହୁଏ ତାହେଲେ ମୁଁ ତତେ କେବେ କ୍ଷମା କରିବିନି। ଯତ୍ନ ନେବୁ ନା ଭିତର? ହଁ ମୁଁ ତ ବାପାଙ୍କୁ ସବୁ କିଛି କରିବି। ସବୁ କିଛି କରିବୁ? ହଁ। ତାହେଲେ ଠିକ୍ ଅଛି, ମୁଁ ତତେ ନିଶ୍ଚୟ କ୍ଷମା କରିଦେବି ରେ ମା, ନିଶ୍ଚୟ କ୍ଷମା କରିଦେବି। ବିଜୟ, କାଇଁ ଏ ଆସିଛୁ? ବିଜୟ, କ'ଣ ପାଇଁ ଆସିଛୁ? ଆଉ ଦରକାର କି ମାଡ଼? କ'ଣ ପାଇଁ ଆସିଛୁ? ନାଇଁ ରେ ବିଜୟ, ନାଇଁ ନାଇଁ ରେ ବୁଝା ମୁଁ ରହିପାରିନି ରେ। କ'ଣ? କାହିଁକି ନା କାହିଁକି ନା ଯାହେଲେ ତୁ ମୋ ନିଜ ଭଣଜା ଅଜୟ, ମାମୁଁ ତୋ ପ୍ରତି ମୁଁ ବହୁତ ଅନ୍ୟାୟ କରିଛି, ବହୁତ କୁକର୍ମ କାମ କରିଛି। ଏଣୁକରି ତୁ ମୋତେ ମାରି ମାରି ମାରିଦେଲେ ମୋର ଟିକେ ବି ଦୁଃଖ ନାହିଁ ଅଜୟ, ଟିକେ ବି ଦୁଃଖ ନାହିଁ। ଏ ତୁମେ କ'ଣ କହି ଯାଉଛ ମାମୁଁ? ଅଜୟ, ଆରେ ସଦାବେଳେ ଧର୍ମର ହିଁ ଜୟ ହୋଇଥାଏ। ତୋ ଭଳି ଭଣଜା ଆରେ ସମସ୍ତଙ୍କୁ ମିଳୁ, କିନ୍ତୁ ମୋ ଭଳି କୁକର୍ମ କାମ କରୁଥିବା ମାମୁଁ କାହାକୁ ନ ମିଳୁ ଯା, କାହାକୁ ନ ମିଳୁ। ମାମୁଁ ଅଜୟ, ମୁଁ ଯେଉଁ ଜନତାକୁ ମୋର ଅପମାନିତ ହୋଇଛି ସେ ଅପମାନ ମୁଁ ସହିପାରୁନାହିଁ ଯା, ସହିପାରୁନାହିଁ। ଏଣୁକରି ମୋ ଜୀବନକୁ ମୁଁ ନିଜେ ହିଁ ବାଛି ନେଇଛି। ହଁ ଅଜୟ, ହଁ ମୁଁ ନିଜେ ହିଁ ବାଛି ନେଇଛି। एमिति बोल काली मो जहान जमाना है, एमिति पापा काली मो धर्म राशित नाही। एमिति बोल काली मो जहान जमाना है, एमिति पापा काली मो धर्म राशित नाही। बाजिलार खानी बुढ़िला बेरा डाकुची मशानी আসিলা কর, বাজিলার ঘাটি বুড়িলা বেলা ডাকুচি মশানি আসিলা কর। সেথিপাই আজি করুচি শপথ করিবিনি আর ভুল। କ'ଣ ହେଇଛି ଭାଇ? ତୁମେ ଆଉ ମା କାନ୍ଦୁଛ କାହିଁକି? ଆଉ ଏ ମାମୁଁଟା ଏମିତି ଭୂମିରେ ଶୋଇପଡ଼ିଲେ ଯେ କରିଛି? ତାକୁ ପୁରା ରାଜ୍ୟରୁ ବାହାର ଯିବାକୁ କହିଥିଲି, ଏମିତି ଆସିକି ସେଇଟା ଆରେ ଭାଇ ବିଜୟ, ମାମୁଁ ଆଜି କ'ଣ କରିଛନ୍ତି ଜାଣିଛୁ? କ'ଣ ମାମୁଁକୁ ବିପଦ କଥା କ'ଣ କହିଦେଲୁ? ମାମୁଁ ଆଜି ବିଷ ପିଇ ଦେଇଛନ୍ତି ରେ ଭାଇ ବିଜୟ, ବିଷ ପିଇ ଦେଇଛନ୍ତି। ହଁ ରେ ଭାଇ, ମୁଁ ତ କହିଥିଲି ରାଜ୍ୟ ଛାଡ଼ିଯିବା ପାଇଁ, ଶେଷରେ ସେ ଆତ୍ମହତ୍ୟା କରିଦେଲି ନା? ହଁ ଭାଇ। ବଡ଼ ଭାଇ, ଭାଇ ମାମୁଁଙ୍କର ଦୁନିଆରେ କେହି ନାହାନ୍ତି, ସେଇଥିପାଇଁ ପରେ ମୋତେ ସେ ତାଙ୍କ ପାଖରେ ନେଇକି ରଖିଲେ। ଆଉ ଏ ଯାଏ ମଧ୍ୟ ବାହାରିଲେନି। କାହିଁକି ଜାଣିଛ ଭାଇ? କାଳେ କୋଉଠି ବିଚାର ଭଲ ପାଇବା ଟିକେ କମ୍ ରହିଯିବ। ପୁଅ ଭଳି ମୋତେ ଯତ୍ନ କଲେ, କିନ୍ତୁ ଶେଷରେ ମୁଁ ବୁଝିପାରିଲିନି ଯାହା ସବୁ କରିଛନ୍ତି ମୋ ଖୁସି ପାଇଁ କରିଛନ୍ତି। ହଁ ରେ ଭାଇ, ଭୁଲ ବୁଝିଲେ ରାଜ୍ୟ ଛାଡ଼ି ଯାଉଥିଲେ, କିନ୍ତୁ ଶେଷରେ ସେ ଆତ୍ମହତ୍ୟା କରିଦେଲେ ନା। ଏତେ ବଡ଼ ଦୁନିଆରେ ମୋ ମାମୁଁଙ୍କର କେହି ନାହାନ୍ତି। ମୁଁ ତାଙ୍କର ଭଣଜା, ମୁଁ ତାଙ୍କର ପୁଅ ବୋଲି ଯେତେବେଳେ ମୋତେ ପାଳନ କରିଥିଲେ, ମୋର ତ ଅଧିକାର ଅଛି ନା ମୋ ମାମୁଁ ଉପରେ। ମୁଁ ଭୁଲ କରିଛି,
जो भूल पाई मुझे निश्चय प्रायश्चित करी भूल कले बोले मुझे दंड देली दंड देकी मुझे क्षमा कर मु निश्चय अंत्येष्टि क्रिया करी मो राजकीय ढंग से सेवा जत्न करी अंत्येष्टि क्रिया करी मत आदेश देव ना बड़ भाई। हाँ भाई मो मामूकर सब सत्कार कर पारि ना मो मामूकर मो मुखाग्नि दे पारि ना। ठीक अच्छी भाई ताले ठीक अच्छे भाई आम मामूक नहीं जीव आम मामूक आम नहीं जीव आमर से राजा भवन श्मशान गृह को हो एमिति भूल काली मो जहर जमाना है एमिति पापा काली मो जहर राशित नहीं एमिति भूल काली मो जहर जमाना है एमिति पापा काली मो जहर राशित नहीं हचिला लिखाटी गुड़ीला बेरा डाकुची मसाई हसिला कर बचिलानी खाटी गुड़ीला बेरा डाकुची मसाई हसिला कर सेति पाया जी करुची शपथ करिबिनी आउ भागिबिनी केबे कहा संसार आउ भागिबिनी केबे कहा संसार राम नाम सत्य है हरि नाम सत्य है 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 हरि नाम सत्य है भागिबिनी केबे कहा संसार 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 भागिबिनी केबे कहा संसार। हे जनता जनार्दन आज महाकलश सांस्कृतिक अनुष्ठान जमुना बहार तार खीत नाटक मर्म भांगी सुना संसार सेनापति कुटा चक्रांत शेष देखिले भाई भाई रचित यही नाटक को यही समाप्त करे शुभ विदाय नहीं जदि कि आमर भूल थाए जदि कि महाकलश सांस्कृतिक अनुष्ठान कलाकार द्वारा भूल होता पारे आपण मनकर से विशाल हृदय महाकलश सांस्कृतिक अनुष्ठान समस्त छोट बड़ कलाकार को क्षमा करदे क्षमा करदे क्षमा करदे। जय भारत जय कलाहांडी जय जमुना बहार। जमुना बहाला जमुना बहाला जमुना बहाला जमुना बहाला महाकालेश्वर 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 महाकालेश्वर